ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለሀላ አክባር እቀርብ እግልኩም። ከሰልፍ ርእስ አክባር። ርኢስ ኢሳያስ አፈወርቂ ምስል ዔማት አክባር ቀበት ዐድ መቃበለት ወዳ። 54ይት ሰነት ዝክረት ዖና ወብስክዲራ ትዘከረት። ውዛረት አርድ ማይ ወአድዋር ምህሮ እብ ክሱስ ጠበቀት ኦዞን ተህይብ። ሩስያ ወኢራን ስያደት ደውለት ሱርያ እግል ለአድምና ልትሳደያ። አሜሪካ እግል ታይዋን ናይ ቢልዮናት ዶላራት አስለሐት ተህይብ። ዲብ ድወል ታይላንድ ወማሌዝያ ዝላም ዐገብ ምድረት አጅሬት። ምን አርእስ አክባር ዲብ ተፋሲሉ። ርኢስ ኢሳያስ አፈወርቂ ዲብ ሓድረት ሓለት ክምሰልሁመ እድንያይ ወናይ መንጠቀት ቅደይ ለረከዘ ሸሬሕ እግል ዔማታት አክባር ቀበት ዐድ ሀበ። መሐመድ ሪስ መሐመድ ዝያድ ተፋሲል ናይሊ ከበር ብጎሩ። ርኢስ ኢሰያስ አፈወርቂ ማለ ምሴት ዮም 30 ኖቨምበር 2024 ምን ሰዓት 7 አስክ ሰዓት 9:30 አምሱይ ለአተላላ፣ ዲብ ሓድር እድንያይ ናይ መንጠቀት ወናይ ከርስ ቅደይ ለረከዛ ሸሬሕ እግል ዔማት አክባር ቀበት ዐድ ሀባ። ዲብ እላ እብ ትልፍዝዮን ወክርን ገቢል ሙባሽር ለጠለቀት መቃበለት፣ ርኢስ ኢሰያስ ምስል መትሐራይ ርኢስ ዶናልድ ትራምፕ እግል ካልኣይት ቶከት፣ ዲብ አሜሪካ እግል ለህሌ ለቀድር ተቅዪር ምስል ታሪካይ አዋይን ወብዕድ እድንያይ ሓድር ቴለል እንደ አትመሳኔካ እግል ልትርኤ ቀድር። ዲበ ሐልፈያ 30 ሰነት ዲብ ለሐውን እግላ መጽአ ኩሉ አዋይን ሒለት ወተእሲር አሜሪካ እግል ብልሰት ልግባእ ወእግላ ፈሽላ ናይ ዎሮ ቁጡብ አፍካር እግል አርተዖት፣ ርኢስ ትራምፕ እግል ልጀርብ ክምሰል ቀድር ዲብ ለአተንቢህ፣ እግል ልምጸእ ለቀድር ተቅዪር ላኪን እንደ ሸፈካ እግል ትጌምሙ ክምሰል ኢልትቀደር አፍሀማ። ዲብ እድንያይ አጄንዳት ህዬ፣ ሐቆ ካቲማ ሐርብ ብሩድ ለትከለቃ ዎሮ ንዛም ቁጡብ፣ እዳራት ዋሽንግቶን፣ እዲና ሐን መራቀበትና እግል ነኣትያ ብና ለልብል ፍክር ሽንኩይ ለአትበገሰዩ፣ ዲበ ሐልፈያ 30 ሰነት ለትከለቀ እድንያይ ቴለል ዲበ አዝማት ክምሰል ሸመዩ ለአሸራ ርኢስ ኢሰያስ፣ እግል ልጃገሮ ምስልና ለቀድሮ እግል ለሀሉ አለቦም ምነ ልብል አፍካር፣ ቻይና እግል ካሬዕ ብዞሕ ክምሰል ትሻቃ፣ ምናታ ዲብ እሊ ወክድ እሊ አሜሪካ እግል ቻይና እብ እቅትሳድ ልግበእ ወቅወት እግል ትጃገር ምስላ ዲበ ኢትቀድር እተ ደረጀት ባጽሐት ክምሰል ህሌት አፍሀማ። ዲብ ቀድየት ሱዳን ዲበ ሀበዩ ተውደሕ ህዬ፣ እግለ ክሉቅ ለሀላ ቴለል እግል ለአፍህም ወታሪካይ ተጠውሩ ፍሂም ምህም ክምሰልቱ ለሸርሐ፣ ወእብ መርሐለት መርሐለቱ ለአብርሀ ርኢስ ኢሰያስ፣ እብ ሰበብ መትአታይ ካርጅ ወብዕድ ሕቦዕ አህዳፍ ለቡ ናይ ካርጅ አጄንዳት፣ ዲብ እላ አዜ ለህሌት እታ ለተአስፍ ደረጀት ክምሰል በጽሐ እንደ አሸራ፣ ሱዳን ዲብ በር አማን አስክ ትትዐዴ፣ መጅልስ ስያዲ ክምሰል ናይ ዶሉ ጀስር መስኡልየት እማነት ለረፍዕ እንደ ገብአ፣ ዲበ ከድም ዲብ ደንጎባ ሸዐብ ሱዳን ሜርሓይ ወመዋልያይ ቀድየቱ ኖሱ ክምሰል ገብእ አፍሀማ። ሜርሐት ኤሪትርያ፣ ሶማል ወምስር ዲብ አስመራ እብ ሰበትለ ወደዉ ልቃእ፣ ክምሰል ድድ አትዮጵያ ለትወጀሀት ሸራከት እንደ አተምሰልካ ልትሀየብ ለሀለ ሸሬሕ፣ ክፋል ናይለ እግል ከይነት ለለሐብክ ሽንኩይ ወምን አማን ለሬማ ፊራሮታት ክምሰልቱ ለወደሐ ርኢስ ኢሰያስ፣ ለመዋጀሀት ስላስየት፣ ክፋል ናይለ ፍንጌ ናይለ ፈይሐ ቀር አፍሪቃ፣ በሐር ቀያሕ፣ መጀራብብ ኒል ወከሊጅ ዐረብ መትዓዋን እግል ልዕቤ፣ እግለ ባካት ዲብ ምዕራፍ ሐዳስ እግል ዐደዮት ለአመማ ክምሰልቱ ወደሐ። ርኢስ ኢሰያስ እግል ቴለል አትዮጵያ እበ ከስስ፣ ለእብ ባክ ባኩ ልትርኤ ለሀላ መትዐካራር ወደግሽ መበገሱ፣ ለዲብ ሰነት 1995 እብ ወያኔ ትትመራሕ ለዐለት ሕኩመት ለሳደቀት እቱ፣ ዲብ ፈናታይ ለአተንከበ ቃኑን ሕኩመት ክምሰልቱ፣ እብ ተፋሲል ሐቆለ አብርሀ፣ እሊ እብ ድዋር ድዋሩ ለልትፈርገዕ ለቀም ለጸብጠት ወሲቀት ለደውለት ዲብ እሊ ውሕልት እቱ ለህሌት ተማስ ወመሻክል ሻማ ክምሰል ሀላ አፍሀማ። እት ሓለት ከርስ ዐድ እንደ አሸረ ህዬ፣ ርኢስ ኢሰያስ፣ ወጠንያይ በራምጅ ዐማርና፣ መጃላት ዐማር፣ ማይ፣ ሐርስ፣ ብንየት ተሓቲት፣ ሚናት፣ መዋሰላት፣ አብያት፣ ጣቀት፣ ስናዐት ወጠወሮት መቅደረት አዳም ክምሰል ሸምል፣ ምስል ኩሉ ተሐድያቱ ሐቆለ ፈሰረ፣ መርበይ ሰኒ ጻብጥ ክምሰል ሀላ፣ እስትስማር ምዋጥኒን እግል አትናያት፣ ገብእ ለሀላ ጸገም ህዬ፣ ዲብላ በርናምጅ ክምሰል ልተንከብ፣ አሰልፍ ቴለል ውጡይ ወአጅዋእ ክምሰል ለአትሐዜ ልትከደም እቱ ክምሰል ሀላ አብርሃ። ዲብ ከደማት መዋሰላት አስክ እላ ለሀለ እግልና ምን 30 አስክ 40 ምእታይት ክምሰልቱ፣ ከደማት መዋሰላት ዲብ ክሉ ወራታት መጅተማዕ ለሀለ እግሉ ዶር ቀሊል ክምሰል ኢኮን፣ ሰዳይት ዲቤ ትወስክ እቱ፣ እት ክሉ እግል ልብጻሕ ክምሰልሁመ፣ ፍንጌ መፍርየት ወምስተህልከት እግል ለሀላ ጋግ ለለአጫብብ አግቡይ እግል ልትአንበት ክምሰል ልትከደም አፍሀመ። መቅደረት አዳምና ለዐቤት ዝሕረትናተ ለቤለ ርኢስ ኢሰያስ፣ መትነዛሙ ምን ሐዲስ እንዴ ተሓየሰ፣ ናይ ምህነት መቅደረቱ እግል ወቀሎት፣ ዲቤ ሰነት 2025 እት ፍዕል ለልውዕል ኤታን ዐገል ወአሳናይ ክምሰል ገብእ አፍሀመ። ዲብ ካርጅ ለነብሮ ኤሪትርይን ካስባሙ ለህለው መቅደረት ክፋል እቅትሳድ ወጠን ክምተ እንዴ አሸረ፣ ዲብ ክሉ ለገብእ መጃላት ጀላብ እግል ልሻርኮ፣ አርደት እግል ትጥፈሕ እሎም ክምሰል ትወጅብ ሐቆለ ወደሐ ህዬ፣ ለዳለ በራምጅ ክምሰል ሀላ ሸርሐ። ዲብ ቀድየት አብያት ህዬ፣ እብ ድግማን መትነዛም እንዴ ገብአ፣ ቅዋት ድፋዕ እብ ከማሉ ዲቡ እግል ልትከሰእ ክምሰልቱ አከደ። ሐምደከ መሐመድ ሪስ መሐመድ። እት ሰነት 1970 እብ እስትዕማር ንዛም አቶብያ ዲብ ዖና ወብስግዲራ ናይለ ጀረ ዝያድ 1000 አብርያ ውላድ ኤረትርያ ለትቀተለው እቱ ፈና 54ይት ሰነቱ ትዘከረት። እተ ዲብ ዮም 30 ኖቨምበር ወሔለለ ዲሰምበር ለገብአ በርናምጅ ዝክረት ዕንቦበ ለከረ መስኡል ብሑስ ወተውሲቅ ጀብሀት ሸዕብየት እግል ዲሞቅራጥየት ወዐዳለት ሰይድ ዘምህረት ዮሐንስ፣ ፈነ ዖነ ወብስግዲረ ዲብ እንፈቅድ፣ ምነ ጀራይም አባይ ዝያደት ሐበን ናይ ሸዐብነ ክምሰል ልትርኤነ ወደሐ። አሰይድ ዘምህረት እንደ አትላ ዲብ ሸዐብነ ለጀራ ጀራይም እንፈቅድ ዲብ ህሌና፣ ምነ ሐልፈ ታሪክ እግል ንድረስ ክምሰልቱ ዲብ ሸሬሕ ግረ እላ፣ ሕነ ሌጠ እንዴ ይእንገብእ፣ ገባይል ግዋሬመ እንዴ ደርሳ ለሔሰ ምስተቅበል እግል ልትከለቅ ክምሰልቱ አፍሀመ። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት ዲብ አቅሊም ዐንሰበ አሰይድ ሀይሌ ተወልደብርሃን ህዬ፣ መስተዕምረት ቅዋት ዲብ ሸዐብና ለአጀርዉ ጀራይም እብ ትሉሉይ ክምሰል ልትዘከር ወለታሪክ ዲብ አግማም እግል ልትዐዴ እብ መሰባል እግል ልትከደም እቱ ትፋነ። እተ መናሰበት ምነ ፈነ ለጀረው ስካን ለዐዶታት ዝክርያቶም እግል መሻርከት ሓከው። እስትዕማር ንዛም ሀይለስላሴ ዲብ ዮም 30 ኖቨምበር ዲብ ሰነት 1970 እት ብስግዲራ ዝያድ 280፣ ዲብ ዮም 1 ዲሰምበር ህዬ ዲብ ዖና ዝያድ 800 አብርያ ኤሪትርይን ክምሰል ቀትለ ወእግለ ዐዶታት ክምሰል አንደደየን ለልትዘከር ቱ። ዖና ዲብ ምዴርየት ከረን እዳረት ደዋይሕ ባሕስስ ለህሌት ዲብ ገብእ፣ ብስግዲራ ህዬ ምን ከረን እንክር ቅብለት ምፍጋር ጸሓይ 20 ኪሎ ሜትር ለትረይም፣ እት ምዴርየት ሐማልማሎ እዳረት ደዋይሕ ፍለዳርብ ለህሌት ድጌ ተ። ውዛረት አርድ ማይ ወድዋር ጠበቀት ኦዞን ለአረቅቅ ጋዛት እግል ልትከረዕ ዲበ ፈግረ እዕላን ቃኑን ዕልብ 117.210 ለአተንከበ ተእሂል ዲብ ዮም 28 ወ29 ኖቨምበር ዲብ አስመረ ሀበት። እሊ ምን ለትፈናተ መአሰሳት ሕኩመት ወብሕተ እግል ለትወከለው ለአትሀየበ ድሩስ፣ ጠበቀት ኦዞን ወአስባብ መትከላሳ፣ እድንያይ ረድ ፍዕል ዲብ ጋብሆት መትመሓይ ጠበቀት ኦዞን፣ ወጠንያይ ወራታት ጋብሆት ጠበቀት ኦዞን፣ ዶር ጀማርክ ዲብ እትፋቅ ንዛም ሞንትርያል፣ ደማር ስናዐት ጋዛት አብረዶት ክምሰልሁመ ጠበቀት ኦዞን ለልውሔ መዋድ በደሎቱ ወበለሾቱ ለልብል ለሸምል ዐለ። ሙዲር ዓም ቅስም ጀማርክ አሰይድ ምሕረተአብ መስፍን እተ ለአስመዐ ከሊመት፣ እብ ደረጀት እዲነ ለህሌት ለተትሻቅል ሓለት ክስሐ ድዋር ዲብ ወዴሕ፣ እብ ደረጀት ወጠንነ ለገብእ ጋብሖት ሕስር እግል ልትሀየቡ፣ ክም መዋጥኒን መስኡልየትና ወዋጅባትና እግል ኒዴ አተንብሀ። ናይ ዶሉ መስኡል ቅስም ድዋር አሰይድ ክብሮም አስመሮም ህዬ፣ ደሐን ድዋር መስኡልየት ክሉ ክምሰልተ ዲብ ለበሪህ፣ ክል ኦሮት መስኡልየቱ ወዋጅቡ እብ አምር ወፈዛዐት እግል ሊዴ፣ ምስል ለከስሶም ጀሃት እብ ዋጅብ እግል ልትከደም ክምሰልቱ አብርሀ። ደረሰ እተ ቀደመወ አራእ ለምህሮ ሴድያይ ሰበት ቱ እግል ለአተላሌ ትወሰው። ውዛረት ዓፍየት፣ ሰፋየት ወበቃዐት ናይላ ዲብ መአሰሳት ዓፍየት ልገብእ ለሀለ ጸገም እግል ትትአከድ፣ እብ ደረጀት መስኡሊን አፍርዐት፣ ሜዲካል ዳይሬክተራት፣ እስብዳልያት ወመስኡሊን እዳራት ለከድሞ አንፋር ለነዘመቱ ተእሂል እዳረት ወሜርሒት ዲብ ዮም 30 ኖቨምበር ተመ። ሀደፍለ ምን ዮም 20 ኦክቶበር እንደ አንበተ ዲበ ሐምስ ውካን ዲብ እምባትካላ፣ ባርንቶ ወአስመረ ለአትሀየበ ተእሂል፣ ዲብ ኩሉ አቃሊም ለሀለ መአሰሳት ዓፍየት፣ ዲብ እዳረት ቅወት አዳም፣ መምተለካት ወማልየት ለሰርግላሁ ወራታት እግል አደቃብ ክምሰልቱ፣ ናይ ዶሉ ሙዲር ዓም ቅስም እዳረት ወማልየት አሰይድ የማኔ ኢዓድል ሸርሐ። እተ ተእሂል 56 እዳረት መምተለካት፣ 108 እዳረት ሜርሒት ወ74 ህዬ እብ እዳረት ማልየት ቱ ለደርሰው። ለተእሂል አተላላይ ናይላ አርዛቅ ቅወት አዳም እግል አደቃብ ዲብ ለትፈናተ አውካድ ለልትነዘም ለጸንሐ ድሩስ ክምሰልቱ ለሐበረ፣ ምነ ተእሂል ለሀበው ዶክቶር አቤል ሀብቴ ማርያም፣ አግደ ሀደፉ ውጅህት ወሳፍየት እዳረት እግል አድመኖት ክምሰልቱ አብርሀ። እት እዳረት ደዋይሕ ሸላብ ምዴርየት አቁርደት ዕጨይ አስል ዲበ ሓለት ሰኔት ክምሰል ሀላ ስካን ለባካት ሐበረው። ለሃይበት ረአይ ፈድላ ወድወ ለህለው መታብዐት ርዝቅ ዕጨይ እንደ ተዐቀበ ሰኒ ባቅል ክምሰል ሀለ ዲብ ወድሖ፣ ዮም ዓመት እብ ፍንቱይ ምስለ ዐለት ከረም ቅዝር ጋምል ክምሰል ሀለ አብርሀው። ዲብ 16 ዳሕየት ለልትርኤ ለጸንሐ ባታክ ዕጨይ እግል ልትከረዕ ወልትሀወን ትሩድ ወራታት መራቀበት ገብእ ክምሰል ሀለ ለሐበረ መስኡል ዐቂብ ዕጨይ ወሐይዋናት ክደን አሰይድ መሐሙድ መሐመድ ስዒድ፣ ርክብት ለህሌት ፍገሪት ተአምርታለ ካድም ሕበር ክምሰልተ ወእብ ለትወቀለት ክምሰል ለአተላልወ ሐበረ። ዲብ ደራጋት ሕሊል ባርከ ለሀለ ዕጨይ አስል ላቱ ዐርኮከብ፣ እብ ሰበብ አስሐባብ ወአቅረት መሓዛት ወዕጨይ ሴሰባን ብቆት ተንጦጥል ዲቡ ክምሰል ህሌት ዲብ ለሐብር ህዬ፣ ዕጨይ ሐዲስ እግል ልትሸተል ወመታብዐት ሰኔት እግል ትግበእ እሉ ተሐሰበ። ሓይሳም ወሓይሳት ሐቆለ መዐደይት ህዬ፣ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም። ሩስያ ወኢራን ስያደት ወውሕደት ሱርያ ደማን ጀላብ እግል ትርከብ ለወድያሀ ሰዳይት ክምሰል ለአዘይዳሀ አትአመረያ። ውዘራእ ካርጅየት ሰርጌ ላቭሮቭ ወዐባስ ዐራቅጂ ዲብ ዮም 30 ኖቨምበር እተ ወደወ መፋሀመት ተለፉን፣ ክልኢተን ለድወል እርሃብ እግል ልጋብሀ ምስል ሱርያ ክምሰል ልትዓወነ አከደ። ሩስያ ወኢራን እሊ ለሐበረያ ለህለያ፣ እትሊ ወክድ ጎና ዲብ ፍንጌ ዴሽ ሱርያ ወእብ አሜሪካ ለልትሰደው ስሉሓም ዲብ መዲነት ሐለብ ወድዋራታ ሸፍ ድቁብ እተ ገብእ ዲቡ ለሀለ ወክድ ቱ። እበ አስክ እለ ልተላለ ለሀለ ሐርብ ዝያድ 400 ነፈር ክምሰል ቀተለው ወአምኣት ክምሰል ተሓከረው ልትሸረሕ ሀለ። ኢራን ለሸፍ ሐዲስ እዴ ቅዋት ካርጅ ክምሰል ብቱ ዲብ ሸሬሕ፣ ሀደፉ መስኩበት መንጠቀት ምግባይ ምፍጋር ጸሓይ ወኤስያ እግል ሐምረጎት ክምሰልቱ፣ ቀደም እለ ሕብርት ክምሰል ዐለት ለልትዘከር ቱ። ምን ሰነት 2015 ወእንሰር ዲብ ሱርያ ዴሻ ካሰት ለህሌት አሜሪካ፣ ምነ ድዋራት አርዛቅ ብትሮል እግል ትዝመት እርሃብይን እግሎም አስለሐት ተህይብ ክምሰል ዐለት ለልትዘከር ቱ። መትዐካራር ጅምሁርየት ቻይና ወአሜሪካ ዲብ ለትደቀብ እተ መጽእ ዲቡ ለሀለ ወክድ፣ እዳረት ርኢስ ጆ ባይደን እግል ጀዚረት ታይዋን ዝያድ 380 ሚልዮን ዶላር ለልትዋገም አስለሐት ክምሰል አዝቤት ዲባ እግል ተዝቤ ዲበ ክምሰልቱ ቀረረት። እሊ አስክ ሰነት 2025 ዲብ ፍዕል ለልውዕል በርናምጅ ጥያራት ሐርብ ወንዛም ራዳር ክምሰል ሸምል መክተብ ድፋዕ አሜሪካ ፔንታጎን አትአመረ። እግለ ምስዳር እብ ደቅብ ለሰቀተ ጅምሁርየት ቻይና ረድ ፍዕል ክምሰል ተህይብ ዲባመ ሕዝርት ህሌት። አሜሪካ ቀደም እላ እግለ ክፋል ቻይና ላተ ጀዚረት ታይዋን፣ ቢልዮናት ዶላራት ለልትዋገም አስለሐት እግል ተአዝበ ዲበ ክምሰል አተፈቀት ለልትአመር ዲብ ገብእ፣ ቻይና ለምስዳር ተትዐግበ ክምሰል ጸንሐት ልትአመር። እት ታይላንድ ወማሌዥያ ለዘልመት ዝላም ዐገብ ወህተ ለሰበበቱ ተረቅ ዲብ አዳም ወመምተለካት ክምሰልሁመ ድዋር ከሳር ክምሰል አጅራ ልትሸረሕ ሀላ። እበ ብቆት ጠቢዐት እብ ሑዱ 20 ነፈር ክምሰል ሞተው ለሐበረ ተቃሪር፣ ብዝሓም ብዕዳም ምክራዮም ቅዊት ሰበት ህሌት፣ ዕልብ ማይታም ዝያድ እሊ እግል ልትወቀል ክምሰል ቀድር ልትሸረሕ ሀላ። እት ብንየት ተሓቲትመ ደማር ብዝሕት ክምሰል ጀሬት ለሸርሐው ሰብ ሰልጠት ናይለ ድወል፣ እብ ዓመት ዝያድ ርቡዕ ሚልዮን ለገብእ አዳም ምን መሳክቡ ክምሰል ትሸዕተረ ለሐብሮ ህለው። ሕኩመት ታይላንድ እብ ሰበብለ ብቆት ዲብ ሰዕ አቃሊምለ ደውለት ሓለት ብጽዓ እውጅት ክምሰል ህሌት ልትሸረሕ። ሓይሳም ወሓይሳት አክባር እግል አትምም ርእሱ እግል እትገምግልኩም። ርኢስ እስያስ አፍወርቂ ምስል ዔማት አክባር ቀበት ዐድ መቃበለት ወዳ። 54ይት ሰነት ዝክረት ፈነ ዖና ወብስክዲራ ዘከረት። ውዛረት አርድ ማይ ወድዋር ምህሮ እብ ክሱስ ጠበቀት ኦዞን ተህይብ። ሩስያ ወኢራን ስያደት ደውለት ሱርያ እግል ለአድምና ልትሳደያ። አሜሪካ እግል ታይዋን ናይ ቢልዮናት አስለሐት እግል ተአዝበድያ በርናምጅ ክምሰል ባ ተአመረት። ዲብ ድወል ታይዋን ወማሌዥያ ዝላም ዐገብ ምድረት አጅሬት። ሓይሳም ወሓይሳት ናይላ ሰዓት አክባር ዲላ ተምም። ምሴት ኬሮ በርከት ምስል ለተሌ በራምጃትና።